ଭାଗବତ। ଅଷ୍ଟଷଷ୍ଠୀତମ ଅଧ୍ୟାୟ ସୁକୁବାଚ ଚକ୍ରଧର ଶଙ୍କର ଗଣ ଅପ୍ରମିତ ରଣ
ବିଷ୍ଣୁ ତେଜ ଦେଖି ଅଦ୍ଭୁତ ଘୋର ରଣ ଶୂନ୍ୟ ମିଳିଲେ ଦେବଗଣ ବ୍ରହ୍ମାଙ୍କ ତୁଲେ ଆଖଣ୍ଡଣ ସିଦ୍ଧ ଚରଣ ଦିଗପାଳ ଗନ୍ଧର୍ବ କର୍ଣ୍ଣବେନି ରାମ
ଦଶ ଦିଗ ଚାହିଁ ତା ଦେଖି ବଳିର କୁମର କପ ବଢ଼ିଲା ଗରୁତର ସତ କେତେ ରଣ ଛାଡ଼ି ଧାଇଁଲା ରଣ ଭୂମି ମାଡ଼ି କୃଷ୍ଣ ନିକଟେ ରଥ ନେଇ ରଖିଲା ଚାପେ ଗୁଣ ଦେଇ ଆକର୍ଷି ଧନୁ ପାଞ୍ଚ ସତ ଅସୁର
रूपे पूरी तोहर नहीं आदि अंत केवल आत्मज्ञान रत सृष्टि पालन संहरण तुनाथ परम कारण जे निर्विकार ब्रह्म तत्व वेदांते बोलती प्रशस्त काल दैव कर्म जीव एमंते पंचमे स्वभाव भूत सूक्ष्म क्षेत्र आत्मा विकार पंचत महिमा ए दश इंद्रिय करी तो माया बीज रूप धरी अंकुरी फल ब्रह्मांड एणे भी लग तोर पिंड लीलाए उत्पन्न हे तुनाथ भावे देह बहु देवता साधु लोक धर्म ज्ञा दे जेते शुभ कर्म ए आदि जेते धर्म हेतु एहंक रक्षण हेतु सेतु साधु हिंसंति जेते प्राणी ताहंकु दंडु चक्र पाणी भूमिर भार खंडिबारे तोहर जन्म ए संसारे तोहर तेजे निज ज्वर दुस्साह घोर भयंकर ताहार महातेजे मुहि ब्रह्मांडे भ्रमि श्रम पाए पशिले तोहरे शरण तुमते रख नारायण जावत जंतु तोर पादे शरण नपसे प्रमादे तावत तापत्रय दुखी कर्म बंधने उपलक्षी हेमंत ज्वर वाक्य शुणी हसी बोलते चक्रपाणी भगवान वाच त्रिशिर शुण मो वचन मु तोते होइली प्रसन्न तोते मो ज्वर भय नाही शुण मो प्रसन्ने बोलोई तोहर मोहर संवाद शुणन्ते खंडिब प्रमाद ज्वर न लागुता शरीर सत्य वचन ए मोहर हेमंत कृष्ण वाक्य शुणी ज्वर न मिला चक्र पाणी आनंदे गला शिव ज्वर एबे हो शुण द्रुपवर बाण जे निज पुरे थिला पुणि संग्रामे विजे कला रथे बसिला कोप भरे अर्ध सहस्र धन करे सहस्र भुजे महारोषे बाण बरसे दश देशे आयु धनाना रूपे धरी मिलिला जही नर हरि बाण बरसे महाघोर जेन्हे गगने जलधर देखे ताहार बाण वृष्टि कृष्ण चाहिले स्थिर दृष्टि सुदर्शन घेनि हस्ते आसन्ते प्रहारिला पथे बाण बरसा अति वेगे कोपे छेदिले शून्य मार्गे वज्र शबद प्राय स्फुरी कोटि तपन रूप धरि पड़िला बाणासुर कंधे भुज छेदिला घोर नादे बाम दक्षिणे बेगे पड़े वृक्षरु पत्र जेन्हे झड़े बाणर भुजनाश देखी शंकर समर उपेक्षी मिलिले गोविंद निकटे देवे देखंती शून्य बाटे भकत बंधु से शंकर सिरे निवेशी बेनी कर रुद्र उवाच परम कारण
ପାସୋ ରହି ଇନ୍ଦ୍ରିୟ ଅର୍ଥେ ବିପରୀତ।
ଦେବ ତୋହର ବଚନ ଅବଶ୍ୟ କରିବି ପାଳନ, ଯେମନ୍ତ ଆଜ୍ଞା ଦେବୁ ମୋତେ କରିବି ତୋର ଅନୁମତି। ହେ ମୋର ହସ୍ତେ ନ ମରଇ ଭଲେ ଜାଣଇ ଏହା ମୁହିଁ, ମୋର ଭକତ ପ୍ରହଲ୍ଲାଦ ତାହାରେ ନ ଲାଗେ ପ୍ରମାଦ। ତାର କୁମର ବିରୋଚନ ବଳି ଯେ ତାହାର ନନ୍ଦନ, ବଳିର ପୁତ୍ର ବାଣାସୁର ଏଣୁ ଏ ଅବଧ୍ୟ ମୋହର। ପ୍ରହଲ୍ଲାଦର ବଂଶେ ଯେଣୁ ଏହାକୁ ନ ମାରିବି ତେଣୁ, ପୂର୍ବେ ମୁଁ ଅଛି ବର ଦେଇ ତା ବଂଶ ନ ମାରିବି ମୁହିଁ। ଏହାର ଗର୍ବ ନାସିବାରେ ଚକ୍ର ପେଶିଲି କୋପ ଭରି, ସହସ୍ର ଭୁଜ ଛେଦି କରି ଦ୍ୱାଦଶ ଅଖୌହିଣୀ ମାରି, ତ୍ରିଦଶ ହିତେ ଭୂମି ଭାର ବିନାଶ ଅର୍ଥେ ଅବତାର। ଏବେ ମୁଁ କଲି ଦେବ କାର୍ଯ୍ୟ ଥାଉ ଏହାର ଚାରି ଭୁଜ, ଅଜର ମୋର ପ୍ରାଣ ହେଉ ତୋର ସେବକ ସୁଖେ ଥାଉ। ଅଭୟ ହେଉ ଏ ଅସୁର ହେମନ୍ତ କୃଷ୍ଣ ଦେଲେ ବର, ହେମନ୍ତ କୃଷ୍ଣ ବାକ୍ୟ ଶୁଣି ଅସୁର ନାମେ ଚକ୍ରପାଣି। ବାଜଇ ନାନା ବାକ୍ୟ ରଙ୍ଗି ଉଷାକୁ ଅନିରୁଦ୍ଧ ସଙ୍ଗେ, ରଥେ ବସାଇ ବଳି ବଳା କୃଷ୍ଣ ସମୀପେ ଆଣିଦେଲା। ଉଷା ସହିତେ ଅନିରୁଦ୍ଧେ ଦେଇ ନମିଲା କୃଷ୍ଣ ପାଦେ, ଯାଦବ ବଳ ମଧ୍ୟ ହରି ବର କନ୍ୟାକୁ ରଥି ଧରି। ରୁଦ୍ରଙ୍କୁ କରି ନମସ୍କାର ଦ୍ୱାରକା ବିଜେ ଦାମୋଦର, କୃଷ୍ଣ ବିଜୟ ଦ୍ୱାରା ପୁରୀ ଅଧିକେ ଅଳଙ୍କୃତ କରି। ତୋରଣ ବାନ୍ଧି ଉଚ୍ଚ ବୃକ୍ଷେ ମାର୍ଜନା କଲେ ଦଣ୍ଡ ରଖେ, ମଙ୍ଗଳ ଦ୍ରବ୍ୟ କରେ ଘେନି ଆନନ୍ଦେ ମିଳିଲେ କାମିନୀ। ଶଙ୍ଖ ଦୁନ୍ଦୁଭି ବାଦ୍ୟ ସ୍ୱରେ ଆଶିଷ ଦେଲେ କନ୍ୟାବରେ, ଆନନ୍ଦେ ନୃତ୍ୟ ଗୀତ ବାଦ୍ୟ ବିଜୟ ଦ୍ୱାରକା ସମ୍ପଦ। ହେମନ୍ତ ହରିହର ରଣ ଯେ କରେ ଶ୍ରବଣ କୀର୍ତ୍ତନ, ପ୍ରଭାତ କାଳେ ପ୍ରତିଦିନେ ଯେ ପ୍ରାଣୀ ଚିନ୍ତେ ଶୁଦ୍ଧ ମନେ, ତାହାର ନାହିଁ ପରାଭବ ନିରତେ ରଖନ୍ତି ମାଧବ। କୃଷ୍ଣ ମଙ୍ଗଳ ଶୁଦ୍ଧ ବାଣୀ ଶୁଣି ସଂସାର ତର ପ୍ରାଣୀ, ସୁଜନ ହିତେ ଭାଗବତ କହିଲା ଦାସ ଜଗନ୍ନାଥ। ଇତି ଶ୍ରୀମଦ୍ ଭାଗବତେ ମହାପୁରାଣେ ପାରମହଂସ୍ୟଂ ସଂହିତାୟଂ ଦଶମ ସ୍କନ୍ଧେ ଉତ୍ତରାର୍ଦ୍ଧେ ଅନିରୁଦ୍ଧାନୟନଂ ନାମ ଅଷ୍ଟଷଷ୍ଠିତମ ଅଧ୍ୟାୟଃ।